အာရခ ပြည်သူပြည်သားတို့အားလုံး သာလီစွ မွိုးထ ပါရှင့်။ ကျွန်တော်တို့ Arakan Present Media ၏ 2025 ခုနှစ် မတ်လ 27 ရက် ကြာသပတေးနေ့ မိုးထဖ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ အေနေ့ မိုးထဖ သတင်းအစီအစဉ်ကိုတော့ခါ ကျွန်တော် ဓညဦးနဲ့အတူ အကျွဲ မယူစင်တို့က တာဝန်ယူတင်ဆက်ပေးလို့ဖို့ဆို ဖြစ်ပါတယ်။ ဟုတ်ပါယ မမယူစင်။ အေနေ့ မိုးထဖ နားထောင်ကြရဖို့ ပရိသတ် သတင်းတွေကတော့ခါ မောင်တောက ရွာတချို့မှာ သောက်သုံးရေ အခက်အခဲနဲ့ ရင်ဆိုင်နေကြရပါတယ်။ ပုဏ္ဏားကျွန်း အောင်ဖြူတောင်ရွာ ဗုံးကြဲခံရမှု ဖြစ်စဉ်အတွင်း သေဆုံးသူ ငါးယောက်ထိ ရှိလာပါတယ်။ တောင်ကုတ်မှာ ဒေသခံတွေ လာလာရေးနဲ့ စားဝတ်နေရေး အရင်ကထက် အဆင်ပြေလာဆိုတဲ့ သတင်းတို့ပါ။ မမယူစင်ဘက်က ရရှိနေတဲ့ သတင်းတွေကိုလည်း တစ်ခါလောက် ပြောပြပေးပါမလား။ ဟုတ်ပါရေ ကိုဓညဦး။ အကျွဲ မောင်တော ရရှိနေတဲ့ ပြည်ပသတင်းတွေကတော့ခါ ကျောက်တကုန်းမြို့နယ်ဟိ စစ်ကောင်စီတပ်စခန်းကို တော်လှန်ရေးပူးပေါင်းတပ်တို့ တိုက်ခိုက်သိမ်းပိုက်လို့ စစ်ကောင်စီတပ်ဖွဲ့ဝင် 12 ယောက် သေဆုံးခဲ့ပါတယ်။ ထိုင်းမြန်မာနယ်စပ်က စစ်ကောင်စီ ခလေတပ်စခန်းကို KNLA ပူးပေါင်းတပ်တို့ သိမ်းပိုက်လိုက်တယ်လို့ KNU က သတင်းထုတ်ပြန်ထားပါတယ်။ မြန်မာအိန္ဒိယနယ်စပ်ရေ မြန်မာပြည် ကုလအထူးကိုယ်စားလှယ်နဲ့ အိန္ဒိယနိုင်ငံခြားရေးဝန်ကြီးတို့ ဆွေးနွေးနေတဲ့ သတင်းတွေအပြင် အရာ အားကစားသတင်းတွေကိုလည်း တင်ဆက်ပေးလို့ဖို့ ရှိပါတယ်။ အခုအရင်ဆုံးအနေနဲ့ အကိုဘတို့ ရရှိနေတဲ့ သတင်းတွေကို တစ်ခေါက်လောက် ပြောပြပေးပါမလား။ မောင်တောက ရွာတချို့မှာ သောက်သုံးရေ အခက်အခဲနဲ့ ရင်ဆိုင်နေကြရပါတယ်။ မောင်တောမြောက်ပိုင်းက ရွာတချို့မှာ လစဉ် သောက်သုံးရေ အခက်အခဲနဲ့ ရင်ဆိုင်နေရတယ်လို့ ဒေသခံတွေက ပြောပါတယ်။ ဖေဖော်ဝါရီလဆန်းပိုင်းကပေါ့ ရွာမှာရှိတဲ့ ကန်တွေမှာ ရေတွေ ခန်းခြောက်လာတဲ့အတွက် စားဝတ်နေရေးအတွက် အဓိကလိုအပ်တဲ့ သောက်သုံးရေ အခက်အခဲနဲ့ ဆိုးဆိုးဝါးဝါး ရင်ဆိုင်နေကြရတယ်လို့ တမန်းသားရွာနေ ဦးလှဖြူက Arakan Present Media ကို ပြောပါတယ်။ သောက်သုံးရေ ရှားပါးတဲ့အတွက် ရွာနောက်က တောင်နားတွေကို တနာရီကြာအထိ လာပနာ မြောင်းရေကို ခပ်သုံးနေကြရကြောင်းလည်း သူက ဆက်ပြောပါတယ်။ သောက်သုံးရေအဖြစ် အသုံးပြုနေကြတဲ့ တောင်ကျမြောင်းရေတွေမှာ မသန့်ရှင်းတဲ့အတွက် ဒေသခံတွေမှာ အရေပြားရောဂါနဲ့ ဝမ်းရောဂါတွေ ဖြစ်ပွားမှုတွေလည်း ရှိနေတယ်လို့ သိရပါတယ်။ ယင်းအပြင် ရွာအတွင်း သောက်ရေကန်မှာ မိုးကုန်ပိုင်းကပေါ့ ဆိုင်ကယ်တွေ ဝင်ရောက်မောင်းကြောင်း သောက်သုံးမရဘဲ တခြားရွာတွေက နေ့စဉ် ကွမ်းတစ်တန် ရေတစ်တန် လာခပ်နေကြရတယ်လို့ စပယ်ပင်ရရွာနေ ဦးမောင်မြင့်က ပြောပါတယ်။ မောင်တောမြို့နယ် တာရင်း၊ မင်းတိုက်၊ မင်္ဂလာညွန့်၊ ခရံပြင်၊ စပယ်ပင်ရ၊ အောင်မင်္ဂလာ၊ ရန်အောင်ပြင်၊ ခမောက်ဆိပ်၊ မင်းကရီ၊ ဝက်ကျင်း၊ မြဝတီ၊ သိုက်တုံးနား ခွဆုံ၊ သာကိုက်ညာ၊ ဗန္ဓုလ၊ ကျောက်နဖဲ၊ သာယာကုန်း စတဲ့ ရွာပေါင်း 20 လောက်မှာ သောက်သုံးရေ အခက်အခဲ နဖူးတွေ့ ဒူးတွေ့ ကြုံနေကြရဆိုပါ။ ယင်းဒေသခံတွေမှာ သောက်သုံးရေရဖို့အရေး တိုကီခွ မြေအောက် အဝီစိညတွေကို အလှည့်ကျ တန်းစီစောင့်ပနာ ခပ်သုံးနေကြရကြောင်းလည်း သိရပါတယ်။ ပုဏ္ဏားကျွန်း အောင်ဖြူတောင်ရွာ ဗုံးကြဲခံရမှု ဖြစ်စဉ်အတွင်း သေဆုံးသူ ငါးယောက်ထိ ရှိလာပါတယ်။ ပုဏ္ဏားကျွန်း အောင်ဖြူတောင်ရွာကို မတ်လ 25 ရက်နေ့ ညစဉ်က အကြမ်းဖက် ဖက်စစ် စစ်ကောင်စီက လေကြောင်းကနေ ဗုံးကြဲတိုက်ခိုက်မှု ဖြစ်စဉ်အတွင်း သေဆုံးသူ ငါးယောက်ထိ ရှိလာကြောင်း ဒေသခံတွေက ပြောပါတယ်။ မတ်လ 25 ရက်နေ့ ညစဉ် 9 နာရီအချိန်မှာ အကြမ်းဖက် ဖက်စစ် စစ်ကောင်စီ ဂျက်ဖိုက်တာ တစ်စီးစွာ စစ်ဘေးရှောင်တွေ နေထိုင်တဲ့ ပုဏ္ဏားကျွန်း အောင်ဖြူတောင်ရွာ ဘုန်းကြီးကျောင်းကို ပေါင် 500 ဗုံးတစ်လုံး ကြဲချတိုက်ခိုက်ခဲ့ပါတယ်။ ယင်းဗုံးကြဲတိုက်ခိုက်မှုကြောင့် ပုဏ္ဏားကျွန်းမြို့ လိတ်ကုန်းပြင်ရပ်ကွက်ကနေ အောင်ဖြူတောင်ရွာမှာ စစ်ဘေးလာရှောင်နေတဲ့ ဦးသန်းမောင်၊ ဒေါ်မရီနဲ့ ကိုမောင်သန်းနိုင်တို့မှာ နေရာမှာပင် ကွင်းချင်း သေဆုံးလာခဲ့ပြီး ဒဏ်ရာရရှိလာတဲ့ ပြည်သူ 14 ယောက်ထဲက ကိုရီလန်းစိုးမှာ ဒဏ်ရာပြင်းလို့ မတ်လ 26 ရက်နေ့မှာ ဆေးကုသမှု ခံယူနေစဉ်အတွင်း Arakan Present Media က သတင်းဖော်ပြထားပြီး ဖြစ်ပါတယ်။ နောက်ထပ် သေဆုံးလူတစ်ယောက်ကတော့ခါ ပုဏ္ဏားကျွန်းမြို့ စံပြရပ်ကွက်က မအေးမြတ်ဝေ 15 နှစ် ဖြစ်ပြီး ဒီနေ့ မတ်လ 26 ရက်နေ့မှာ ဆေးကုသမှု ခံယူနေစဉ် သေဆုံးလာစွာ ဖြစ်ပါတယ်။ ယင်းကြောင့် ပုဏ္ဏားကျွန်း အောင်ဖြူတောင်ရွာကို အကြမ်းဖက် ဖက်စစ် စစ်ကောင်စီ လေကြောင်းကနေ ဗုံးကြဲတိုက်ခိုက်မှု ဖြစ်စဉ်မှာ သေဆုံးလူ ငါးယောက်ထိ ရှိလာစွာ ဖြစ်ပါတယ်။ ယင်းအပြင် ယင်းဖြစ်စဉ်မှာ ဒဏ်ရာရရှိလာခဲ့တဲ့ လူတွေကတော့ခါ လစဉ်မှာ ဆေးကုသမှု ခံယူလို့ ရှိပြီး ယင်းထဲက တချို့မှာ ဒဏ်ရာပြင်းထန်တဲ့အတွက် စိုးရိမ်ရတဲ့ အခြေအနေ ရှိကြောင်းလည်း သိရပါတယ်။ တောင်ကုတ်မှာ ဒေသခံတွေ လာလာရေးနဲ့ စားဝတ်နေရေး အရင်ကထက် အဆင်ပြေလာဆိုတဲ့ သတင်းပါ။ တောင်ကုတ်မြို့နယ်တစ်ခုလုံးကို အာရက္ခတပ်တော် AA က အပြီးသတ် သိမ်းပိုက်ထိန်းချုပ်ထားပြီးနောက် ဒေသခံပြည်သူတို့မှာ လာလာရေးနဲ့ စားဝတ်နေရေးတွေ အရင်ကထက် ပိုလို့ အဆင်ပြေလာတယ်လို့ တောင်ကုတ်မြို့ခံတွေက ပြောပါတယ်။ တိုက်ပွဲကာလအတွင်း တောင်ကုတ်မြို့နယ်မှာ ဒေသခံပြည်သူတွေ ကုန်သွယ်မှုလမ်းကြောင်းတွေကို စစ်ကောင်စီ ပိတ်ပင်ထားမှုကြောင့် ကုန်ပစ္စည်းတွေ ပြတ်လပ်ပနာ ဈေးနှုန်းတွေ အဆမတန် မြင့်တက်ခဲ့လို့ ပြည်သူတွေမှာ ဒုက္ခတွေနဲ့ ရင်ဆိုင်ခဲ့ရစွာ ဖြစ်ပါတယ်။ အခုတော့ခါ အရင်ကနဲ့ မတူလိုက်ပါရာ လာလာရေးနဲ့ စားရေးသောက်ရေးကအစ စကဲ အဆင်ပြေလာပါတယ်။ စစ်ကောင်စီ ထိန်းချုပ်စဉ်က ယင်းသူတို့ လမ်းတွေ ပိတ်ပနာ ကုန်ပစ္စည်း တင်သွင်းခွင့်ကို အမျိုးမျိုး တားပနာ ပိတ်ပင်ခဲ့တဲ့အတွက် ကုန်ပစ္စည်းတွေ ပြတ်လပ်ပြီး ဈေးနှုန်းတွေ အဆမတန် မြင့်တက်ခဲ့လို့ ပြည်သူတွေမှာ ဒုက္ခတွေနဲ့ ရင်ဆိုင်ခဲ့ရပါတယ်။ အဂုတောအခါ အာရက္ခပြည်သူ့တော်လှန်ရေးအစိုးရက ကုန်သွယ်မှုလမ်းကြောင်းတိ ဖောက်ပီးစွာ ပျက်စီးနီရေ လမ်းတိကို ပြုပြင်ပီးစွာ ကုန်ဈေးနှုန်းတိ သတ်မှတ်ပီးစွာတိကြောင့် ကုန်သည်တိမှာ ကုန်ပစ္စည်းတိကို အခက်အခဲမဟိ ဝယ်ယူနိုင်စွာ ကုန်ဈေးနှုန်းတိ ကျလာရေအတွက် ကျွန်တော်ရို့မှာ စားရေးသောက်ရေးနန့် လလာရေးစကင် ရှုပ်ရှုပ်လေးလေး ဖြစ်လာနီစွာပါလို့ တောင်ကုတ်ဒေသခံတစ်ယောက်က ပြောပါရေ။ တောင်ကုတ်မှာ လဟိ 92 တစ်လီတာကို 9000 ကျပ်၊ အိန္ဒိယဓာတ်ဆီ တစ်လီတာကို 8000 ကျပ်၊ ဒီဇယ် တစ်လီတာကို 8000 ကျပ်၊ ကြက်သွန်နီ တစ်ပိဿာကို 90000 ကျပ်၊ ကြက်သွန်ဖြူ တစ်ပိဿာကို 25000 ကျပ်၊ မြေပဲဆီ တစ်ပိဿာကို 26000 ကျပ်၊ ဟင်းချိုမှုန့် တစ်ပိဿာကို 20000 ကျပ်၊ ပေါ်ဆန်းမွှေး တစ်အိတ်ကို 1 သိန်း ကျပ်၊ ဆန်ကြမ်း တစ်အိတ်ကို 6000 ကျပ်အထိ ကျဆင်းလာရေလို့လည်း သူက ဆိုပါရေ။ အာရက္ခပြည်သူ့တော်လှန်ရေးအစိုးရစွာ တောင်ကုတ်မှာ မြို့တွင်းထဲကို ပြည်သူတိ ဝင်ရောက်နေထိုင်ခွင့် မဟိလောက်ကပင် စစ်ကောင်စီ၏ လေကြောင်းတိုက်ခိုက်မှုကြောင့် ပျက်စီးလာရေ ရေပိုက်တိကို ပြုပြင်စွာတိ အာရက္ခပြည်သူတိ ကျန်းမာရေးအတွက် ဆိုပြီးကင် အာရက္ခပြည်သူ့တော်လှန်ရေးအစိုးရက အခမဲ့ ဆေးရုံဆေးခန်း ဖွင့်ပီးထားရေလို့ သိရပါရေ။ ယင်းအပြင် ဆေးရုံဆေးခန်းတိကို လာရေလမ်းတိ ပျက်စီးနီစွာတိကို ပြန်လည်ပြုပြင် မွမ်းမံပီးစွာတိ မြို့တစ်မြို့နန့် တစ်မြို့ ဆက်သွယ်ထားရေ လမ်းတိမှာ ကားတိ ဆိုင်ကယ်တိ လလာရေး အဆင်ပြေစေဖို့အတွက် ဆိုပြီးကင် ကျွန်တော်ရို့ တောင်ကုတ်နန့် သံတွဲကို ဆက်သွယ်ထားရေ လမ်းမကြီးက ပျက်စီးယိုယွင်းနီရေ လမ်းပိုင်းတိကို အာရက္ခပြည်သူ့တော်လှန်ရေးအစိုးရက နီပနာ လမ်းဖာစွာတိ ဆိုးဆိုးဝါးဝါး ပျက်စီးနီရေ လမ်းပိုင်းတိကို ကတ်တရာ ထည့်လုပ်ပနာ ပြုပြင်စွာတိကို လုပ်ဆောင်စွာတိအပြင် မြို့ရွာသန့်ရှင်း သာယာလှပရေးအတွက်လည်း အင်တိုက်အားတိုက် လုပ်ဆောင်လို့ဟိကြောင်း သိဟိရပါရေ။ ကောင်းပါပြီ ကိုတင်ညာဦး။ အကျွမ်းမတို့ရ ဟိနီရေ ပြေပါသတင်တိထဲက ယင်းဆုံးတစ်ပုဒ်အနေနန့် ကျောက်တကုန်း မြို့နယ်ဟိ စစ်ကောင်စီတပ်စခန်းကို တော်လှန်ရေးပူးပေါင်းတပ်ရို့ တိုက်ခိုက်သိမ်းပိုက်လို့ စစ်ကောင်စီတပ်ဖွဲ့ဝင် 12 ယောက် သေဆုံးခပါရေ။ ပဲခူးတိုင်း ကျောက်တကုန်း မြို့နယ်ဟိ အကြမ်းဖက် စစ်ကောင်စီတပ်စခန်းတစ်ခုကို တော်လှန်ရေးပူးပေါင်းတပ်ရို့က မတ်လ 25 ရက်နေ့မှာ ဝင်ရောက်တိုက်ခိုက်ခရေအတွက် စစ်ကောင်စီတပ်ဖွဲ့ဝင် 12 ယောက် သေဆုံးခရေလို့ တောင်ပိုင်းစစ်ဒေသ အမှတ် 2 စစ်ဒေသခွဲက ထုတ်ပြန်ထားပါရေ။ ထုတ်ပြန်ချက်မှာ မတ်လ 25 ရက်နေ့ မွန်းထား 2 နာရီ 23 မိနစ်အချိန်လောက်က ကျောက်တကုန်းမြို့ အနီးဟိ စည်အိုလဟာရွာမှာ ထိုင်ချ တပ်စွဲထားရေ အင်အား 50 လောက်ပါရေ အကြမ်းဖက် စစ်ကောင်စီ၏ တပ်စခန်းတစ်ခုကို တော်လှန်ရေးပူးပေါင်းတပ်ရို့က ဝင်ရောက်တိုက်ခိုက်ခစွာ ဖြေကောင်းဆိုပါရေ။ ယင်း ဝင်ရောက်တိုက်ခိုက်မှုကြောင့် အကြမ်းဖက် ဖက်ဆစ် စစ်ကောင်စီတပ်က တပ်ဖွဲ့ဝင် 12 ယောက် သေဆုံးခပြီးကေ 15 ယောက်မှာလည်း ပြင်းထန် ထိခိုက်ဒဏ်ရာ ရဟိခပနာ G3 တစ်လက်နန့် လက်နက်ခဲယမ်းတချို့ကိုလည်း သိမ်းဆည်းရမိခကြောင်း သိရပါရေ။ ယင်း စခန်းသိ တိုက်ပွဲကို ဗျူဟာ 25 တိုင်းစစ်ဌာန ပဲခူး၊ စစ်ဆင်ရေးနယ်မြေ 2 အမှတ် 3702 Spring Warrior ကိုလံ အထူးကွန်မန်ဒို တပ်ရင်းနန့် KNLA တပ်ရင်း 9 ရို့က ပူးပေါင်း တိုက်ခိုက်ခစွာ ဖြစ်ပြီးကေ တော်လှန်ရေး ရဲဘော် တစ်ယောက်မှာလည်း မြောင်မြစွာ အသက်ပီးလုခကြောင်း ထုတ်ပြန်ချက်မှာ ဖော်ပြထားပါသေးရေ။ ဆက်လက်ပြီးကေ ထိုင်းမြန်မာ နယ်စပ်က စစ်ကောင်စီ ကလေးတန်းစခန်းကို KNLA ပူးပေါင်းတပ် သိမ်းပိုက်လိုက်တေလို့ KNU က သတင်း ထုတ်ပြန်ထားပါရေ။ ထိုင်းမြန်မာ နယ်စပ် ကရင်အမျိုးသားအစည်းအရုံး KNU လက်အောက်ခံ KNLA တပ်မဟာ 7 နယ်မြေ လိန်ဗွေ မြို့နယ် အတွင်းက အကြမ်းဖက် ဖက်ဆစ် စစ်ကောင်စီ ကလေးတန်းစခန်းကို မတ်လ 25 ရက်နေ့ ညစာပိုင်းလောက်မှာ KNLA ပူးပေါင်းတပ်ရို့က သိမ်းပိုက်လိုက်တေလို့ KNU ဗဟိုက ဒီနေ့ မတ်လ 26 ရက်နေ့မှာ သတင်း ထုတ်ပြန်လိုက်ပါရေ။ ယင်း စခန်းကို မတ်လ 21 ရက်နေ့က ကရင်အမျိုးသား လွတ်မြောက်ရေး တပ်မတော် KNLA တပ်မဟာ 7 တပ်မဟာ လုံခြုံရေးစစ်ကြောင်း တပ်ရင်း 19၊ တပ်ရင်း 21၊ တပ်ရင်း 22 နန့် တပ်ရင်း 24 ရို့ ပူးပေါင်းပနာ စတင် ထိုးစစ်ဆင် တိုက်ခိုက်ခစွာမှာ မတ်လ 25 ရက်နေ့မှာ အပြီးသတ် သိမ်းပိုက် နိုင်ခစွာ ဖြစ်တေလို့ ထုတ်ပြန်ချက်မှာ ဖော်ပြထားပါရေ။ အဆိုပါ ကလေးတန်းစခန်းသိ တိုက်ပွဲအတွင်းမှာ အကြမ်းဖက် ဖက်ဆစ် စစ်ကောင်စီတပ်က ဂျက်ဖိုက်တာ နှစ် စီးနန့် ပေါင် 500 ဗုံးလေးလုံး၊ ဝံတွဲနန့် ဗုံး 36 လုံးလောက် တိုက်ခိုက်ခရေလို့လည်း ဆိုပါရေ။ ယင်း KNLA ပူးပေါင်းတပ်ရို့၏ ဒရုန်းနန့် ဗုံးကြဲ ထိုးစစ်ဆင်မှုတိကြောင့် ဆက်လက် တောင့်ခံ နိုင်ခွင့် မဟိပဲ စခန်းအတွင်းဟိ အကြမ်းဖက် ဖက်ဆစ် စစ်ကောင်စီ တပ်သားတိစွာ လက်နက်ခဲယမ်းတိကို မီးတိုက် ဖျက်ဆီးပနာ စခန်းကို စွန့်ခွာ ထွက်ပြေးခခဲ့ကြောင်းလည်း ထုတ်ပြန်ချက်အရ သိဟိရပါရေ။ ယင်း ကလေးတန်းစခန်းကို ရှင်းလင်းစဉ်အတွင်းမှာ အကြမ်းဖက် ဖက်ဆစ် စစ်ကောင်စီ စစ်သား နှစ် ယောက် သေဆုံးပနာ ပွင့်ဖိတ် စက်သေနတ် အပါအဝင် လက်နက် ခုနစ် လက်နန့် အခြား လက်နက်ခဲယမ်းတိကို လည်း သိမ်းဆည်းရမိကြောင်း ထုတ်ပြန်ချက်မှာ ဖော်ပြထားပါသေးရေ။ လဟိမှာ ကလေးတန်းစခန်းသိ တိုက်ပွဲကြောင့် အကြမ်းဖက် ဖက်ဆစ် စစ်ကောင်စီတပ်က လေကြောင်းကနေ ဂျက်ဖိုက်တာ အပြင် ဝံတွဲ လေယာဉ်တိနန့် ပါ ဗုံးကြဲ တိုက်ခိုက်ခစွာကြောင့် ဒေသခံ 150 ကျော်မှာ ထိုင်းနိုင်ငံ တာဆုံယာ မြို့နယ် မဲဆောင်ရွာကို ထွက်ပြေး တိမ်းရှောင်ခခဲ့ကြောင်းလည်း သိဟိရပါရေ။ အရတစ်ပုဒ်ကတော့ခါ မြန်မာ အိန္ဒိယ နယ်စပ်အရေး မြန်မာဖက် ကုလအထူးကိုယ်စားလှယ်နန့် အိန္ဒိယ နိုင်ငံခြားရေး ဝန်ကြီးရို့ ဆွေးနွေးနေခဲ့ပါရေ။ မြန်မာ အိန္ဒိယ နယ်စပ်အရေးနန့် ပတ်သက်လို့ ကုလသမဂ္ဂ အတွင်းရေးမှူးချုပ်၏ မြန်မာပြည် ဆိုင်ရာ အထူးကိုယ်စားလှယ် ဂျူလီ ဘီရှော့နန့် အိန္ဒိယ နိုင်ငံခြားရေး ဝန်ကြီး ဂျိုင်ရှာကန် ရို့ မတ်လ 25 ရက်နေ့က အိန္ဒိယ နိုင်ငံ နယူးဒေလီမှာ တွေ့ဆုံဆွေးနွေးခခဲ့ကြောင်း သိရပါရေ။ မြန်မာပြည်မှာ ပဋိပက္ခနောက် အကျပ်အတည်းတိ ပိုဆိုးနေရေအချိန် အိန္ဒိယမြန်မာ နယ်စပ်ကိစ္စတိ အပါအဝင် နိုင်ငံခြားရေး အခြေအနေတိကို တွေ့ဆုံဆွေးနွေးခခဲ့စွာ ဖြစ်ပါရေ။ ကုလအထူးကိုယ်စားလှယ်နန့် တွေ့ဆုံဆွေးနွေးမှုအတွင်းမှာ အိန္ဒိယမြန်မာ နယ်စပ်တည်ငြိမ်ရေး၊ ဒုက္ခသည်အခြေအနေ၊ နိုင်ငံဖြတ်ကျော်ရာဇဝတ်မှုတိနန့် စီးပွားရေးထောက်ပံ့တိ ပံ့ပိုးရေးရို့ကို အဓိကဆွေးနွေးခခဲ့စွာ ဖြစ်တေလို့ အိန္ဒိယနိုင်ငံခြားရေးဝန်ကြီးက X လူမှုကွန်ရက်မှာ ရေးသားဖော်ပြပါရေ။ မြန်မာပြည်စွာ အိန္ဒိယနိုင်ငံ၏ အိမ်နီးချင်းနိုင်ငံတစ်ခု ဖြစ်ပြီးကေ နာဂလန်းနန့် မဏိပူရ အပါအဝင် အိန္ဒိယအရှေ့မြောက်ပြည်နယ် အများအပြားနန့် ကီလိုမီတာ 1640 ရွေ့လျားရေ နယ်နိမိတ်ချင်း ထိစပ်နေပါရေ။ မြန်မာပြည်နန့် နယ်စပ်ဒေသတိမှာ ပဋိပက္ခနောက် မတည်ငြိမ်မှုတိကြောင့် နယ်စပ်ခံစစ်ရေး ခတ်ဖို့ အစီအစဉ်တိကို ပြည်ထောင်စုပြည်ထဲရေးဝန်ကြီးက ကုန်ခရေ ဇန်နဝါရီလမှာ ကြေညာခပါရေ။ အိန္ဒိယနိုင်ငံနန့် မြန်မာပြည်နယ်စပ်မှာ တရားမဝင် မူးယစ်ဆေးဝါး၊ လက်နက်ရောင်းဝယ်မှုနန့် လက်နက်ကိုင်တပ်ရို့၏ လှုပ်ရှားမှုတိကို စစ်ဆေးဖို့အတွက် စစ်တပ်နန့် ပူးပေါင်းလုပ်ဆောင်ဖို့ကိုပါ စီစဉ်နေစွာပါ။ လာဖို့ပတ်မှာတို့ခါ အိန္ဒိယဝန်ကြီးချုပ် နရိန္ဒြာမိုဒီရေ ထိုင်းနိုင်ငံမှာ ပြုလုပ်ဖို့ဟိရေ BIMSTEC ထိပ်သီးအစည်းအဝေးကို တက်ရောက်ဖို့ဟိပြီးကေ အစည်းအဝေးမှာတို့ခါ စစ်ကောင်စီခေါင်းဆောင် မင်းအောင်လှိုင်နန့် တွေ့ဆုံနေရေလို့ သတင်းတိရ သိရှိရပါရေ။ ဟုတ်ပါယ မမေဦးစံ၊ အခုတစ်ခါတော့ ကျွန်တော်တို့ အားကစားသတင်းတိကိုလည်း တင်ဆက်ပေးခဲ့ပါမယ်။ ဆာလာကို သက်တမ်းတိုးဖို့ စီစစ်သင့်ရေလို့ အိုဝင် တိုက်တွန်းလိုက်တဲ့သတင်းကို ပြောပြပေးပါမယ်။ လီဗာပူးနန့် အင်္ဂလန်ကစားသမားဟောင်း မိုက်ကယ်အိုဝင်က လီဗာပူးအသင်းအနေနန့် အသင်း၏ အဓိကကစားသမားဖြစ်တဲ့ မိုဟာမက်ဆာလာကို စာချုပ်သက်တမ်းတိုးမြှင့်နိုင်ဖို့ စီစစ်သင့်ရေလို့ အကြံပြုတိုက်တွန်းလိုက်ပါရေ။ မိုဆာလာက လီဗာပူးမှာ ဆက်ကစားဖို့လို့ ကျွန်တော်ထင်ပါရေ။ သူ့ကို လီဗာပူးအနေနန့် စနစ်တကျ စာချုပ်သက်တမ်းတိုးသင့်ပါရေ။ နောက်ထပ် 3 နှစ် 4 နှစ်လောက်။ အခုပိုင် ခြေစွမ်းသူ့မှာ ဟိဖို့လို့ တစ်ယောက်လည်း မပြောနိုင်ပါ။ သူ့ကို အသင်းမှာ ဆက်ထားကေ ပိုအကျိုးဟိပါပေါ့။ သတင်းတိအရတို့ခါ စာချုပ်သစ်ကိစ္စအတွက် ဆွေးနွေးမှုတိလည်း မဟိလို့ ကြားပါရေလို့ အိုဝင်က ပြောပါရေ။ လီဗာပူးအသင်းနန့် ဆာလာရို့စွာ လာဖို့ ဇွန်လမှာ စာချုပ်သက်တမ်းကုန်ဆုံးဖို့ ဟိမနာ သူနန့်တူ ဗန်ဒိုက်နန့် အာနိုးရို့လည်း အသင်းနန့် စာချုပ်ကုန်ဆုံးဖို့ ဟိကြောင်း သိရပါရေ။ အီဂျစ်လက်ရွေးစင် တိုက်စစ်မှူး ဆာလာစွာ ဒေရာသီ လီဗာပူးအတွက် ပြိုင်ပွဲစဉ် 43 ပွဲ ကစားထားပါနာ 32 ဂိုးသွင်း 22 ဂိုးအထိ ဂိုးဖန်တီးမှု ပြုလုပ်ထားကြောင်း သိရှိရပါရေ။ ကောင်းပါပြန် ကိုတင်ညဦး၊ အနောက်တစ်ပုဒ်ကတို့ခါ အာဂျင်တီးနားအသင်း ကမ္ဘာ့ဖလား ခြေစစ်ပွဲကို အောင်မြင်ခပါရေ။ ကမ္ဘာကျော် ဘောလုံးကစားသမား တိုက်စစ်မှူး မက်ဆီ၏ အာဂျင်တီးနားအသင်းစွာ 2026 ကမ္ဘာ့ဖလားပြိုင်ပွဲအတွက် ခြေစစ်ပွဲကို အောင်မြင်လွှာပြန်လို့ သိရပါရေ။ လက်ရှိ ကမ္ဘာ့ဖလားချန်ပီယံ အာဂျင်တီးနားအသင်းအနေနန့် မတ်လ 25 ရက်နေ့က ဘရာဇီးအသင်းကို 4 ဂိုး 1 ဂိုးနန့် အနိုင်ရခံခပါ ခြေစစ်ပွဲကို အောင်မြင်လွှာစွာ ဖြစ်ပါရေ။ 2026 ကမ္ဘာ့ဖလား ခြေစစ်ပွဲကို တောင်အမေရိကဇုံထဲက အသင်း 10 သင်း ပါဝင်ယှဉ်ပြိုင်နေစွာမှာ အာဂျင်တီးနားအသင်းက 14 ပွဲကစားလို့အပြီး ရမှတ် 23 မှတ် အဆင့်တန်းနေရနန့် ပထမဆုံး ခြေစစ်ပွဲကို အောင်မြင်လွှာစွာ ဖြစ်ပါရေ။ အသင်း 10 သင်း ပါဝင်ယှဉ်ပြိုင်နေရေ တောင်အမေရိကဇုံထဲ ထိပ်ဆုံး ခြောက်သင်းစွာ 2026 ကမ္ဘာ့ဖလားသို့ တိုက်ရိုက်ခြေစစ်ပွဲ အောင်မြင်ဖို့ ဟိပါနာ လက်ရှိမှာတို့ 14 ပွဲ ကစားထားပြန် ဖြစ်ကြောင်း သိရပါရေ။ အာဂျင်တီးနား၊ အီကွေဒေါ၊ ဥရုဂွေ၊ ဘရာဇီး၊ ပါရာဂွေ၊ ကိုလံဘီယာ၊ ဗင်နီဇွဲလား၊ ဘိုလီဗီးယား၊ ပီရူးနန့် ချီလီအသင်းရို့ ပါဝင်ကစားနေရေ တောင်အမေရိကဇုံထဲ ထိပ်ဆုံး ခြောက်သင်းစွာ 2026 ကမ္ဘာ့ဖလားသို့ တိုက်ရိုက်ခြေစစ်ပွဲ အောင်မြင်ဖို့ ဖြစ်ကြောင်း သိရပါရေ။ နောက်ဆုံးတစ်ပုဒ်အနေနန့် အာရှဇုံက အီရန် ကမ္ဘာ့ဖလား ခြေစစ်ပွဲ အောင်မြင်ရေသတင်းကိုလည်း ပြောပြပေးချင်ပါရေ။ 2026 ကမ္ဘာ့ဖလားပြိုင်ပွဲ ဝင်ရောက်ယှဉ်ပြိုင်ခွင့်အတွက် အာရှအသင်းတိထဲက ပါဝင်ယှဉ်ပြိုင်နေရေ အီရန်အသင်းစွာ အင်္ဂါနေ့က ဥဇဘက်ကစ္စတန်အသင်းနန့် သရေကျရေပွဲအပြီးမှာ ခုနစ်ကြိမ်မြောက် ခြေစစ်ပွဲ အောင်မြင်လွှာပါရေ။ အီရန်အသင်းအနေနန့် ဥဇဘက်ကစ္စတန်အသင်းကို 2 ဂိုး 2 ဂိုးစီ သရေကျခရေ ယင်းပွဲအပြီး အုပ်စု A ထိပ်ဆုံးမှာ ရမှတ် 20 နန့် ရပ်တည်နိုင်ခပါနာ ဒုတိယနေရာက ဥဇဘက်ကစ္စတန်ကို 3 မှတ်ဖြင့် တတိယနေရာက UAE အသင်းကို 7 မှတ် အသာရပြီးကေ 2026 ကမ္ဘာ့ဖလား ဝင်ရောက်ခွင့် အောင်မြင်လွှာစွာ ဖြစ်ပါရေ။ 2026 ကမ္ဘာ့ဖလား ဝင်ခွင့်အတွက် အာရှတိုက်ထဲက အုပ်စု A, B, C သုံးအုပ်စုခွဲပါနာ အသင်းပေါင်း 18 သင်း ပါဝင်ယှဉ်ပြိုင်လို့ ဟိပြီးကေ တစ်အုပ်စုက ထိပ်ဆုံးနှစ်သင်းစွာ တိုက်ရိုက်ခြေစစ်ပွဲ အောင်မြင်ဖို့ ဖြစ်ပါနာ တတိယအဆင့်အသင်းနန့် စတုတ္ထအဆင့်အသင်းရို့စွာ ပလေးအော့ဖ်ပွဲစဉ် အဆင့်ဆင့် ကစားရဖို့ ဖြစ်ကြောင်း သိရပါရေ။ အသင်းပေါင်း 48 သင်း ပါဝင်ယှဉ်ပြိုင်လို့ဖို့ ဟိရေ 2026 ကမ္ဘာ့ဖလားပြိုင်ပွဲကြီးကို အမေရိကန်၊ ကနေဒါ၊ မက္ကဆီကိုနိုင်ငံရို့က ပူးတွဲအိမ်ရှင်အဖြစ် ကျင်းပလွှာဖို့ ဖြစ်ပါရေ။ ဟုတ်ပါရေ။ ဒေနေ့အတွက် သတင်းတိကိုတို့ခါ အကျွန်တော် မောင်နှမနှစ်ယောက်က တာဝန်ယူတင်ဆက်ပေးခခဲ့စွာ ဖြစ်ပါရေ။ အကျွန်တော် Arakan Present Media က ထုတ်လွှင့်နေရေ အစီအစဉ်တိကို နေ့စဉ်နေ့တိုင်း မွန်းတည့် 8 နာရီနန့် ညစာ 8 နာရီရို့မှာ Telegram Channel အပြင် YouTube, Facebook, website ရို့မှာလည်း ဝင်ရောက် ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Present Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်းစိတ်ဝင်အေးချမ်းပြီးကေ လဟိုင်းကြုံတွေ့နေကြရတဲ့ အခက်အခဲအကျပ်အတည်းတိကို တတူတူရင်ဆိုင်ကျော်ဖြတ်နိုင်ပါနာ။ ရခိုင်တစ်မျိုးသားလုံး မျှော်လင့်နေတဲ့ လုံခြုံအေးချမ်းစေပုံဝါဖြိုး အာရက္ခအဖွဲ့ နိုင်ငံတော်ကို အမြန်ဆုံးပိုင်ဆိုင်နိုင်ခဲ့ပါစေကြောင်း ကျွန်တော်တို့ Arakan Present Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတွေကို အစကနေ အဆုံးထိ နားထောင်ပေးခဲ့လို့လည်း ကျေးဇူးအများကြီးတင်ပါတယ်။